ຊົ່ວເລີຍເດ້ ໄດ້ ຕົກມາຈັກບາດນີ້ນາ ບາດນີ້ແຮງຈັກບາດ ຮ້ອນແທ້ໆ. ຫອຍຂົມທຳງານບໍ່ ມື້ອື່ນເຊົ້າ ຈະໄດ້ ຈະໄດ້ ເອົ້າ ແມ່ນຫຍັງ ຮະ ໂດນ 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 ໂດນແລ້ວ ໂດນແລ້ວ ຍຸບ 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 ໂອ້ ມັນແດກເດ້ ງູຫຍັງນີ້ ໂອ້ ບັກທ້ອງຂາວ ຫຼັງນີ້ມີອາການ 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 ໂອ້ ຫຼັງນີ້ ຫຼັງນີ້ໂດນ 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 ໂດນ ໂດນ. ເອົາ ສະບາຍດີພີ່ນ້ອງ ສະບາຍດີພີ່ນ້ອງເບິດສູ່ຜູ້ສູ່ຄົນເນາະ. ອັນນີ້ມາລັກງູຄືເກົ່າ ໄມ້ທົ່ງນານີ້ແຫຼະ ເຂົ້າກໍເຫຼືອງໆ ໂອ້ ພ້ອມຊິໄດ້ກ່ຽວລະມັ້ງ. ຫາໄດ້ຈັກຫາງຈະໄດ້ ນີ້ ໄດ້ກັບເດັກ ມາ 15 ຫຼັງ ເສຍກະຊິ ໂອ້ ສຽງລົດກະຊິດັງນີ້ເດີ ເພາະວ່າມັນລິມຖະໜົນ. ເສຍກະບັກຫອຍ ຫອຍຂົມເຮົານີ້ແຫຼະເນາະ ເປັນເຫຍື່ອຫອຍຂົມ. ໃສ່ວ່າຊິໄດ້ຈັກຫາງຈະໄດ້ບໍ່ ພໍໄດ້ຢູ່ໄດ້ກິນ. ໄປ ດຽວໄປໃສ່ນຳກັນ ຍາມຄ່ຳ ດຽວຊິວາງຕາມຄັນນານີ້ແຫຼະ. ນີ້ ບັກຫອຍເຮົາ ໄປ ສຽງລົດກະຊິດັງແດ່ ລິມຖະໜົນໃຫຍ່ ສຽງລົດບຶນບັນບຶນບັນຢູ່ ໂອ້ຍ ນີ້ ລິມຖະໜົນ. ໂອ້ ສຽງລົດບຶນບັນບຶນບັນຢູ່ ນີ້ ໄມ້ເຮົາ ຊິວາງໄປຕາມຄັນນານີ້ແຫຼະ. ເຂົ້າກະເຫຼືອງ ໂອ້ ຈຳເດີ ເຂົ້າກະໄດ້ ບໍ່ໄດ້ມາດົນແລ້ວເດ້ ໄມ້ນີ້. ໄປ ດຽວໄປໃສ່ນຳກັນ. ຊິວາງໄວ້ນຳຈັ່ງຊີ້ແຫຼະ. ໂອ້ຍ ບໍ່ໄດ້ຄິດຫຍັງຫຼາຍ ວາງແບບມົ້ວໆເລີຍເດ້. ໄດ້ຈັກຫາງຈະໄດ້ກໍເອົານະ ແບບມົ້ວໆເລີຍ. ນີ້ ວາງແບບນີ້ເດີ. ເອົາ ຕາມຄັນນາ. ນີ້ ບັກຂີ້ຫອຍ. ໂອ້ຍ ເອົາຄີມຕັດກົ້ນຈັກໜ່ອຍ. ຊິເປັນຈັ່ງໃດ ຫອຍຂົມເຮົານີ້ ຊິວາງມື້ນີ້ແຫຼະ. ເປັນຈັ່ງໃດ ຊົ່ວເລີຍເດ້ ເປັນຈັ່ງໃດ. ນີ້ ປະມານນີ້ ປານນີ້ ຄືຊິໜູນ້ອຍເດ້ ເບິ່ງຊົງ ນີ້ ໃນປ່າເຂົ້າ. ໂອ້ ທົ່ງນາ ໂອ້ ແນມສຸດແສງຕາ. ມາທາງ ຫາໝ່ອງໃສ່ກະຍາກຍາກ ເບິດໜູລະມັ້ງ. ເອົ້າ ຫາໄດ້ຈັກຫາງສອງຫາງ ມື້ອື່ນເຊົ້າ ເບິ່ງຄຸຍນີ້. ໂອ້ຍ ສຸກຢູ່ບໍ່ ນີ້ ຄູກະຕັນໝຽນຢູ່. ເອົ້າ ຫາກຈັ່ງໃດກະຊິວາງໄວ້ນີ້ແຫຼະ ຊິວາງໄວ້ນີ້ຫຼັງໜຶ່ງ. ໂອ້ ເປັນຕາຝົນຕົກແທ້. ລົມບືນໆເດ້. ຕົກມາຈັກບາດນີ້ນາ ບາດນີ້ແຮງຈັກບາດ ຮ້ອນແທ້ໆ. ຫອຍຂົມທຳງານບໍ່ ມື້ອື່ນເຊົ້າ ຈະໄດ້ ບໍ່ທັນເຄີຍໃສ່ເດ້ ຫອຍຂົມນີ້. ແມ່ນຢູ່ບໍ່ ມັນຄືມາຫຼຸດ. ແມ່ນຢູ່ບໍ່? ມັນຄືບໍ່ແໜ້ນ? ໂອ້ ເຂົາໃສ່ຈັ່ງໃດ? ຄັ້ງແລກເດ້ໃສ່ຫອຍຂົມ. ລອງເບິ່ງ. ເອົາ ມາເດີໜູເດີ. ບັງໃຫ້ແດ່ຈັກໜ້ອຍ. ເອົາ ໝານ ມັນໝານ. ໂອ້ ສຽງລົດກໍບຶນບັດບຶນບັດຢູ່. ໂອ້ ແນວໃດດອກ. ເອີຍ ພໍເດີ ໂອ້ຍ ໂອ້. ເບິ່ງເປັນຜົງເປັນຫອຍ. ດຽວຊິວາງໄວ້ນີ້ຫຼັງໜຶ່ງ. ໂອ້ ໃກ້ໆກັນເດີເດ້ນີ້. ໃສ່ຢູ່ນີ້ ແກ້ວ ໃສ່ໃກ້ໆກັນເດີ. ດຽວຊິວາງໄວ້ນີ້ຫຼັງໜຶ່ງ ນີ້ ນີ້ ວາງໄວ້ນີ້. ອໍ ເຫຍື່ອຂີ້ໄຕ້ກໍມີຄືກັນ. ດຽວຊິໃສ່ເຫຍື່ອຂີ້ໄຕ້ ຂີ້ໄຕ້ສອງສາມຫຼັງດອກ. ດຽວໄປໃສ່ລິມໆຖະໜົນ ລິມປ່າລົດສຽງດັງ ໄປສຸກກັນແນ່. ເບິ່ງເຫັດ ມີອີ່ຫຍັງ ເຫັດແຫຼກທີບ. ອໍ ຕິໂທ ເຂົາມັນກອງ. ໂອ້ ໜູນ້ອຍດອກ ມັນສຸກ. ຊິວາງໄວ້ນີ້ແຫຼະຫຼັງໜຶ່ງນີ້. ດຽວນີ້ຊິເອົາຂີ້ໄຕ້ ນີ້ ນີ້ຂີ້ໄຕ້ວາງ ຂີ້ໄຕ້ມີສອງສາມຫຼັງ. ຢ່າປັບປະນຸຊາຍ. ໜູນ້ອຍເດ້ ໜູໃຫຍ່ຄືຊິເບິດເດ້. ພໍ ພໍ ເອົາ ແລ້ວ ສ່ຳນີ້. ທາງລົດກໍຊິຫຼັ່ງແດ່ເດີ ຢູ່ລິມຖະໜົນພີ່ນ້ອງເອີຍ. ໂອ້ຍ ສຽງລົດບຶນບັດບຶນບັດເດີ. ສຽງລົດຫຼັ່ງແດ່. ເອົາ ຊິດັກໃຫ້ເບິ່ງສ່ຳນີ້ແຫຼະພີ່ນ້ອງ ວ່າສຽງລົດມັນຫຼັ່ງແດ່ ດຽວຊິເລາະໆລິມຖະໜົນ ດຽວຊິຟັງບໍ່ຮູ້ເລື່ອງ ເພາະວ່າມັນນະ ສຽງລົດຫຼັ່ງແຮງຫຼາຍ. ດຽວຖາມມາດູນຳກັນມື້ອື່ນເຊົ້າພີ່ນ້ອງ. ດຽວຂໍໂຕໃສ່ກ່ອນ. ບັນຍາກາດຍາມເຊົ້າໆ ສຽງລົດບຶນບັນບຶນບັນ. ໂອ້ ເຂົ້າກໍເຫຼືອງຄັກແຫຼະ. ສົງໄສອາທິດໜ້າຄືຊິໄດ້ກ່ຽວລະ. ໄປ ດຽວໄປຢາມກັບຫຼັກນຳກັນວ່າຊິໄດ້ຫາບໍ່ເຊົ້ານີ້. ໄປ. ໂອ້ ດຽວຊິເບິ່ງຫຼັງນີ້ເປັນຫຼັງແລກ. ຟ້າຮ້ອງເຊົ້າບຶມບັບບຶມບັບຢູ່ ຝົນງຽບກິບ ໄປຕົກທາງອື່ນ. ນ້ຳອີກກໍໄດ້. ເອົ້າ ມີຫຍັງ? ໂດນ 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 ໂດນແລ້ວ ໂດນແລ້ວ ຍຸບ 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 ໂອ້ ມັນແດກເດ້ ງູຫຍັງນີ້ ໂອ້ ບັກທ້ອງຂາວ ໂອ້ ດັງແລກກໍໂດນບັກທ້ອງຂາວ ມັນເຮັດປາໝຸ່ນອອກຍັບເດ້. ເອົາ ເອົາແລ້ວ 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 ເອົາ ດຽວຂໍເກັບກ່ອນພີ່ນ້ອງ ດັງແລກ ດັງແລກ ນີ້ ບັກທ້ອງຂາວ ທ້ອງຂາວກໍໂຕໃຫຍ່ຢູ່ ເອີ ດັງແລກແຮງໝານ ບັກທ້ອງຂາວຊ້ຳ ເອົາ ໂອ້ ສຽງລົດຄັກແນ່ແທ້. ເອົາ ດັງທີສອງ ບໍ່ຈະໄດ້ ດັງແລກ ເຈີບັກທ້ອງຂາວ ເຈີໄດ້ ໂອ້ ເຈີໄດ້ ເຈີໄດ້ ໂອ້ ຕົກໃຈ ໂອ້ ໂອ້ ໂດນແລ້ວພີ່ນ້ອງ ໂດນແລ້ວ ເອົາ ດັງທີສອງ ຫາງທີສອງ ໜູພຸກນ້ອຍໂຕນີ້ ເອົາ ຂໍຈັດການກ່ອນມັນຊິຫຼຸດ ຖືກມິນໆເດີ້ ນີ້ໂຕນີ້ ອໍ ງາມໆຢູ່ໂຕນີ້ ເອົາ ຫາງທີສອງມາແລ້ວ ໝານໆເດີ້ ນີ້ຫາງທີສອງ ກະດູກກອບ ອໍ ນີ້ມາທ້ອງຂາວ ສອງຫຼັງ ສອງຫຼັງສອງແຕ້ມ ຄືຊິໝານໆຢູ່ດອກ ເຊົ້ານີ້ຍັງເຫຼືອອີກຍາວໄກ. ໄປ ດຽວໄປດູນຳກັນຕໍ່ ຫຼັງນີ້ຈັດໂດ່ງໆເລີຍ ເອີຍ ເປັນຈັ່ງໃດຫຼັງນີ້ ເອົ້າ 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 ໂອ້ ຫຼັງນີ້ ເຮີ້ຍ ຫຼັງນີ້ ໂອ້ ມັນລາກເຂົ້າມາພີ້ ເຕີຍເດ້ ໄປ ເຮັດຕະຂົນ ເຮັດ ເຮີ້ຍ ເຫັນແຕ່ຂົນນີ້ ເອີ ຖືກມິນໆ ພາດໄປດັງສາມ ເອີ ຖືກມິນໆ ມິນໆ ເລີຍເນາະ ຕຳຄະນະ ດັງທີສາມພາດໄປແລ້ວ. ໂອ້ ສຽງລົດ ມື້ວານນີ້ບໍ່ໄດ້ເຂົ້າໄປໃສ່ຢູ່ວານນີ້ ແຕ່ວ່າບໍ່ໄດ້ຖ່າຍ ມັນສຽງລົດດັງຫຼາຍ. ຄະນະນີ້ສາມຫຼັງ ເອີ ຈະໄດ້ ໂອ້ ຫຼັງນີ້ງຽບຈິບ. ໃສ່ແມ່ນສາມຫຼັງໄດ້ຄັນນີ້. ໜູໃຫຍ່ໆຄືຊິບໍ່ໄດ້ດອກ. ໂອ້ ໂຕໜູນີ້ນ້ອຍແຫຼະ. ຫຼັງນີ້ຈັ່ງໃດ? ອ້າວ ຢູ່ໃສ? ໂອ້ ໄມ້ມັນ ໂອ້ ນີ້ ໂອ້ຍ ເນາະ ຢູ່ກັບນີ້ກໍວ່າບໍ່ເຫັນ ມັນກໍງຽບຈິບ. ໂອ້ ເຂົ້າແຖວນີ້ລົ້ມຄັກແນ່ແທ້ ໝຸ່ນປຸ້ຍໆເລີຍພຸ້ນ. ແລ້ວນີ້ເຈົ້າໜຶ່ງ ອັນນີ້ປູກນຳຫຼັງ ອັນນີ້ຊິປູກກ່ອນ ຊິໄດ້ກ່ຽວກ່ອນລະມັ້ງ. ນີ້ໃກ້ກັບບ້ານເລີຍນະ ນະ ເບິ່ງຫຼັງ ຫຼັງນີ້ໃສ່ຄວາຍເດ້ ຈັກຄວາຍໃໝ່ຄວາຍເກົ່າ ຄວາຍເກົ່າເດ້ ມັກວາງນັ້ນເດ້ ມັນບໍ່ມີໝ່ອງໃສ່ບ້ານນະ ມິດ ມິດ ນີ້ ມິດຈີດີ ຄືແຕ່ຫຼັງແລກກັບຫຼັງສອງ. ໂອ້ຍ ຍາມໄປຍາມໄປກໍວ່າງຽບຈິບ ງຽບຈິບ ຄິດວ່າຊິໝານແລ້ວ ຫຼັງແລກກັບຫຼັງສອງວ່າມີໂຕ. ຫຼັງນີ້ມີອາການ ຫຼັງນີ້ມີອາການ ຫຼັງນີ້ມີອາການ. ໂອ້ ຫຼັງນີ້ ຫຼັງນີ້ໂດນ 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 ໂດນ ໂດນ ປາດ ປາດ ການເຄາະ ການເຄາະ ປາດ ອ່ະ ດຽວຂໍຈັດການກ່ອນພີ່ນ້ອງ. ແຕ້ມນີ້ ແຕ້ມນີ້ຄືໆເດີ ຫາງໃຫຍ່ ຫາງໃຫຍ່ມາແລ້ວ. ອ່ະ ແຕ້ມທີສາມ ແຕ້ມນີ້ຄືໆແດ່ ແຕ້ມນີ້ ມັນໝານ ມັນໝານ. ໂຕນີ້ພັນລ້ານ ຂີ້ໄຕ້ ລ້ານ ແຕ່ວ່າບໍ່ມີຫຍັງເລີຍ ເອີຍ ນີ້ ງຽບກິບ ໂຕນີ້ຂີ້ໄຕ້ ບໍ່ມີອາການ. ໂອ້ ທາງມັນ ເນາະ ຄັກໆໆ ຕັດເຂົ້າເຂົາເຈົ້າມັນເບິດ. ໝຸນອຸ້ຍປຸ້ຍ ນະ ລິມຖະໜົນ ສຽງລົດ ປຶ້ ໝຸນບາດ ໝຸນບາດດຽວ. ຊິໃສ່ລິມປ່ານີ້ ມື້ວານນີ້ບໍ່ໄດ້ຖ່າຍ ເພາະວ່າມັນລິມຖະໜົນ ສຽງລົດຫຼັ່ງຫຼາຍ. ມາເບິ່ງຕອນເຊົ້າເອົາເນາະ ຫຼັງລິມປ່າ ລິມທາງຖະໜົນໃຫຍ່. ງຽບກິບ ສຽງລົດຫຼັ່ງບຶດບັ້ນບຶດບັ້ນຢູ່. ອັນນີ້ຈະໄດ້ ງຽບກິບ. ໃສ່ນຳແຄມທາງນີ້ບໍ່ໄດ້ເລື່ອງເດີ ຕ້ອງໃສ່ນຳປ່າເຂົາພຸ້ນນະຊິດີ. ຍາມມານີ້ງຽບກິບ ແຕ່ວ່າມັນກໍລິມເຂົ້າປ່າເຂົາຢູ່ດອກ. ອ່ະ ຍັງເຫຼືອບໍ່ຫຼາຍແຫຼະ ເຫຼືອສາມສີ່ຫຼັງ. ໂອ້ ຂອງຂາວ ອ່ະ ຂາວ ການເຄາະເດີ ຂອງຂາວລະ. ຫຼັງສຸດທ້າຍ ຫຼັງສຸດທ້າຍກໍງຽບ. ໂອ້ຍ ເອົາບັກຂີ້ຫອຍໄປກິນເສີຍ ນີ້. ຮະ ສະຫຼຸບຜົນງານ ສະຫຼຸບຜົນງານເຊົ້ານີ້ ແນ່ ສີ່ໂຕ ງູທ້ອງຂາວ ງູທ້ອງຂາວສອງ ງູຄຸກ ງູຄຸກສອງ ຮະ ທ້ອງຂາວ ງູຄຸກສອງ ໂຕນີ້ຄືໆຢູ່ ເອົ້າ ຖືປະມານແຫຼະສຳລັບເຮົາ. ສ່ຳນີ້ຫາຢູ່ຫາກິນ ກາງຄືນບໍ່ໄດ້ມາຢາມ ຢາມແຕ່ຍາມເຊົ້າຢ່າງດຽວ. ລັກໜູຄືຊິບໍ່ໄດ້ມາລັກແຫຼະ ແຕ່ເຊົາມາລັກແຫຼະບາດ. ຄລິບສຸດທ້າຍແລ້ວລັກໜູ ດຽວໄປຫາແນວອື່ນພີ່ນ້ອງ ເພາະວ່າໜູກໍເບິດລະດູມັນແຫຼະເນາະ ຫາຍາກຫຼາຍ. ໄປ ດຽວຕິດຕາມຕໍ່ໄປພີ່ນ້ອງ ຄືຊິໄປຫາຫຍັງຕໍ່ໄປ ຄືຊິໄປຫາປູຫາປາແຫຼະບາດນີ້. ລົງນ້ຳລົງໃນພຸ້ນແຫຼະ. ໄປ ຕາມຕໍ່ໄປພີ່ນ້ອງ. ສຳລັບຄລິບນີ້ຂໍໂຕຈົບຄລິບລົງກ່ອນພີ່ນ້ອງ ບາຍບາຍ.